ຄືນທີສອງ ນອນໂຮງໝໍ. ຄືນນີ້ກິນເຂົ້າຕົ້ມຈາກພີ່ສາວຕົ້ມໃຫ້. ອັນນີ້ແຟນເຂົາ ອັນນີ້ ທາງນີ້ກິນເຂົ້າແລ້ວ ຍັງເຫຼືອແຕ່ທາງນີ້. ເນາະ ກິນເຂົ້າອັນນີ້ແຫຼະ. ເອົາໄປກິນມື້ອື່ນນຳ. ກິນເທື່ອລະໜ້ອຍ ຢ່າກິນເທື່ອລະຫຼາຍ ດຽວມັນຈຸກອີກ. ເຮີ້ຍ ເຮີ້ຍ ໄວ້ ບໍ່ໃຫ້ອັດແໜ້ນ ເຮີ້ຍ. ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວນົງ ພໍ່ແມ່ພີ່ນ້ອງ. ຫຼັງຈາກທີ່ບໍ່ໄດ້ໄປຖ່າຍຄລິບ 2 ວັນ 2 ວັນເຕັມໆ 2 ມື້ນະ. ຕອນນີ້ກໍຢູ່ທີ່ໂຮງບານ ໂຮງໝໍນະ ພໍ່ແມ່ພີ່ນ້ອງ ໂຮງໝໍ ແລະ ປະມານຈະ 2 ທຸ່ມກວ່ານີ້ແຫຼະເນາະ. ເວົ້າແຮງບໍ່ໄດ້ ພໍ່ແມ່ພີ່ນ້ອງ ດຽວຊິລົບກວນເພິ່ນ. ເອົາ ເປັນຈັ່ງໃດກະ ຂອບມົກຂອບໃຈ ຂອບພະຄຸນພໍ່ແມ່ພີ່ນ້ອງປ້າລຸງເບິດສູ່ຜູ້ສູ່ຄົນ ທີ່ໃຫ້ກຳລັງໃຈບ່າວນົງເດີ ພໍ່ແມ່ປ້າລຸງ. ຄືຊ່ວງນີ້ບ່າວນົງກະຕິດພາລະກິດອັນໃຫຍ່ຫຼວງ ອັນໃຫຍ່ຫຼວງ ພໍ່ແມ່ພີ່ນ້ອງ ຄືພາພໍ່ຢູ່ໂຮງບານ ເຂົ້າໂຮງບານ ຮັກສາຕົວຢູ່ທີ່ໂຮງໝໍນະ ໂຮງໝໍ ເປັນຄືນທີສອງ ພໍ່ແມ່ພີ່ນ້ອງ ຄືນທີສອງ. ມື້ເຊົ້ານີ້ກໍວ່າຊິອອກແລ້ວນະ ຕັ້ງໃຈວ່າຊິໄດ້ອອກແລ້ວເຊົ້ານີ້ ພໍ່ແມ່ພີ່ນ້ອງ. ເຮັດໄປເຮັດມາ ກ່ອນຊິເມືອພັດໄດ້ໄປກິນເຂົ້າ ກິນເຂົ້າ ພັດອາການກັບມາຄືນ ພີ່ນ້ອງ. ກໍບໍ່ຮູ້ວ່າມັນ ແຕ່ວ່າກໍກວດແລ້ວເຊົ້ານີ້ ກວດຄັກແນ່ ຄຸນໝໍເພິ່ນກວດ ເພິ່ນບອກວ່າເປັນລຳໄສ້ຕິດເຊື້ອ ລຳໄສ້ຕິດເຊື້ອ ຄືຈະເປັນກະເພາະລຳໄສ້ຕິດເຊື້ອນະ ເພິ່ນວ່າຊີ້ ກໍເລີຍຢູ່ໃນການຮັກສາໂຕຢູ່ ພໍ່ແມ່ພີ່ນ້ອງ. ໜ້າຈະຫຼາຍວັນຢູ່ ຫຼາຍມື້ ເພາະວ່າຍາມມັນຂຶ້ນແຮງນະ ມັນແໜ້ນນະ ຊ່ວງໜ້າສະດື ຕ່ຳສະດືລົງໜ້ອຍໜຶ່ງນະ ຖ້າມັນຂຶ້ນແຮງແຫຼະ ມັນແໜ້ນ ມັນແໜ້ນຊ່ວງສະດື ມັນຂຶ້ນແຮງໆ ແລ້ວມັນຈະຂຶ້ນແຖວລິ້ນປີ ແລ້ວມັນກໍແໜ້ນ ຫາຍໃຈຍາກ ເພາະບ່າວນົງກໍເຄີຍເປັນ ໂລກອັນນີ້ເຄີຍເປັນຢູ່ສະໄໝ ໂອ້ຍ ປີ 2 ປີຄືນຫຼັງ ຕອນຢູ່ປະເທດໄທ ບ່າວນົງທຳງານ ຕອນນັ້ນນີ້ ປໍ ເປັນຄືກັນເລີຍ ຕ່າງແຕ່ວ່າເພິ່ນບໍ່ໜັກ. ຕອນບ່າວນົງຢູ່ລາວກໍເປັນຫ້າເທື່ອ ຢູ່ໄທອີກສອງເທື່ອ ສອງເທື່ອ ຈຳໄດ້ວ່າສອງເທື່ອ ສອງສາມເທື່ອນີ້ ເປັນຄືກັນເລີຍ. ເພາະວ່າເຮົາກໍຢູ່ໃນຊ່ວງທຳງານເນາະ ມັນເຮັດວຽກ ແລ້ວບາດນີ້ການກິນຂອງເຮົາມັນກະ ເອີ້ນວ່າກິນແບບອາຫານສຳເລັດຮູບ ກິນແບບຟ້າວໆ ກິນຟ້າວໆ ກິນຟ້າວໆ ເທື່ອສອງເທື່ອບໍ່ເປັນຫຍັງ ແຕ່ວ່າ ກິນຫຼາຍໆເທື່ອມັນກະສະສົມ ກິນບໍ່ຕົງເວລາແດ່ ກິນອາຫານບໍ່ຕົງເວລາ ກິນຂອງ ສ່ວນຫຼາຍຂອງເຜັດ ຂອງເຜັດນີ້ແຫຼະ ກັບຂອງທອດ ຂອງທອດນີ້ ຄ້າຍໆວ່າມັນເນາະ ຄົນເຮົາມັນມັກງ່າຍ ກິນມັນແລ້ວໆໄປ ກິນຂອງທອດ ກິນສະສົມໄປເລື້ອຍໆ ມັນກະເປັນ ກິນນ້ຳອັດລົມນຳບາງເທື່ອ ບໍ່ວ່າແຕ່ນ້ຳອັດລົມ ກາເຟເອັມ 100 ແຕ່ວ່າພໍ່ບ່າວນົງນີ້ຮູ້ສຶກວ່າ ນະ ປັດຈຸບັນນີ້ນະ ເພິ່ນມັກດື່ມກາແຟຕອນເຊົ້າ ມັກດື່ມກາແຟຕອນເຊົ້າ ກ່ອນກິນເຂົ້າ. ໂຕນີ້ແຫຼະບ່າວນົງກະຄິດສົງໄສຢູ່ ກ່ອນກິນເຂົ້າເພິ່ນມັກດື່ມກາແຟແກ້ວໜຶ່ງ ນີ້ແຫຼະ ຢ້ານມັນເປັນ ກະຄິດວ່າຢ້ານສ່ວນນີ້ແດ່ມັນເປັນ ເຮັດໃຫ້ເຈົ້າຂອງບໍ່ຢາກເຂົ້າເນາະ ເຮັດໃຫ້ໂຕເອງບໍ່ຫິວເຂົ້າ ບໍ່ຫິວເຂົ້າ ແລ້ວກະເລີຍກິນເຂົ້າບໍ່ຕົງເວລາ ບາດເລີຍໄປ ປົກກະຕິຈະໄດ້ກິນ 7-8 ໂມງເຊົ້າພຸ້ນ ບາງເທື່ອ 9 ໂມງ 10 ໂມງເຊົ້າຈັ່ງໄດ້ກິນເຂົ້າເຊົ້າ ມັນກະເຮັດໃຫ້ສະສົມມາເລື້ອຍໆ. ສົງການບ່າວນົງບໍ່ໄດ້ໄປໃສເລີຍ ພີ່ນ້ອງ ຕັ້ງແຕ່ວັນທີ 12 ແມ່ນ ເຊົ້າວັນທີ 12 ເຊົ້າວັນທີ 13 ເຊົ້າວັນທີ 13 ບ່າວນົງກະມາແຕ່ເຊົ້າ ມາກັບບ່າວບາງ ບ່າວບາງມາສົ່ງ ເຊົ້າວັນທີ 13 ເຊົ້າວັນທີ 13 ຕັ້ງແຕ່ຕີ 5 ປຶບ ເພິ່ນໃຫ້ນອນຄືນໜຶ່ງ ເພິ່ນວ່າໃຫ້ນອນຄືນໜຶ່ງ ຕື່ນມາວັນທີ 14 ມື້ນີ້ 15 ເນາະ 15 ແມ່ນນະ ເຊົ້າວັນທີ 14 ແຫຼະ ຕື່ນຂຶ້ນມາວັນທີ 15 ເຊົ້ານີ້ ແມ່ນແຫຼະ ມາຊ່ວງວັນທີ ຕອນເຊົ້າວັນທີ 14 ຕື່ນຂຶ້ນມາກະ 15 ມື້ນີ້ແຫຼະ 15 ມື້ນີ້ ກະຄິດວ່າດີແລ້ວພໍ່ແມ່ພີ່ນ້ອງ ຄິດວ່າມື້ນີ້ໜ້າຈະແບບໂອເຄແລ້ວ ເພາະວ່າຕື່ນເຂົ້າມາແບບອາການຄືແບບໜ້າຕາແຈ່ມໃສ ພໍແຕ່ໄປກິນເຂົ້າລົງໄປ ພໍ່ແມ່ພີ່ນ້ອງເອີຍ ໂລກກຳເລີບ ແໜ້ນ ແໜ້ນໜ້າທ້ອງ ຈຸກ ຫາຍໃຈຍາກ ຈຸກນັ້ນແຫຼະເອີ້ນ ແໜ້ນ ແໜ້ນໜ້າທ້ອງໃຕ້ສະດື ແລ້ວກະຈຸກລີ້ນປີ ເຮັດໃຫ້ຫາຍໃຈຍາກ ເມື່ອຍພ້ອມ ເພາະວ່າກະເພາະລະ ເພິ່ນກຳລັງມາຢ້ຽມສະຫາຍກອງພັນທີ 4 ກອງພັນທີໝື່ນ ອັນນີ້ເຖົ້າແກ່ລົງສີ ເອົາແຫຼະ ຍອມ ເຖົ້າແກ່ລົງສີ ຍັງບໍ່ຖອຍແລ້ວບໍ່ ອາຈານນົກ? ຮະ? ຍັງບໍ່ຖອຍແລ້ວບໍ່? ຢູ່ແບບ ຢູ່ທຳມະດານັ້ນໄດ້ ຢູ່ທຳມະດານັ້ນໄດ້ປົກກະຕິ ພໍເຮົາກິນເຂົ້າປຶບ ມັນແໜ້ນທ້ອງໂລດ ໂລກກະເພາະແລ້ວມັນຍ່ອຍບໍ່ສະດວກ ເພິ່ນກະວ່າກະເພາະຕິດເຊື້ອ ກະເພາະລຳໄສ້ຕິດເຊື້ອ ກະເລີຍ ເຖົ້າເລີຍເນາະ ກະເລີຍກິນຫຍັງກະບໍ່ສະດວກ ວ້າຕະ ສົງການປີນີ້ກະບໍ່ມ່ວນຊະເນາະ ສະບາຍດີເດີນ້ອງ ສະບາຍດີ ຈັກມ່ວນບໍ່ມ່ວນແຫຼະ ຂ້ອຍແຮ່ງບໍ່ມ່ວນເລີຍ ບໍ່ໄດ້ໄປໃສເລີຍປີນີ້ ມັນບໍ່ມີໝ່ອງຊິໄປຫຼິ້ນ ຈັກ ແມ່ນ ໄປຫຼິ້ນໃສ ແຖວຊຽງຄົມເຂົາກະບໍ່ໄດ້ຫຼິ້ນປີນີ້ແມ່ນບໍ່ ເມືອອີຫຍັງກະແພງ ອີຫຍັງກະແພງ ເຫັນຂ້ອຍບໍ່? ເຫັນ ເຫັນ ວ່າຊິໄປຖ່າຍທີມງານນົກຂຸມຫຼີ່ນີ້ແຫຼະ ໂອ້ ໄດ້ຖ່າຍຊັ້ນແຫຼະ ຄັນໄປ ແຖວແກງກ້ວຍນີ້ ແກງກ້ວຍ ອາກາດມື້ນີ້ເຢັນໄດ໋ມື້ນີ້ ປົກກະຕິຮ້ອນກວ່ານີ້ ມື້ນີ້ລົມລວງໜ້ອຍໜຶ່ງ ເມື່ອວານນີ້ບໍ່ມີຮອດລົມ ຮ້ອນສ່ຳກັບຢູ່ໄມໂຄຣເວບ. ມື້ນີ້ຖືວ່າອາກາດດີ. ໂຕ ຄິດວ່ານະ ຝົນຊິຕົກ ບໍ່ມື້ນີ້ກໍມື້ອື່ນ ມື້ນີ້ກໍມື້ອື່ນຝົນຕົກ. ຫຼິ້ນເກມຄືກັນ ຖ່າຍແບບທຳມະຊາດ ຖ່າຍເຫັນຫຼາຍຄົນເຮັດເປັນທຳມະຊາດ ກໍຫຼາຍວິວຄືກັນ ແບບຖ່າຍທຳມະຊາດແລ້ວ ຢ້ານວ່າ ນີ້ແຫຼະ ນີ້ທຳມະຊາດສຸດ ເຮັດພູເຮັດຜານະ. ບ້ານເຮົາບໍ່ມີພູນີ້ຕິ? ບ້ານເກີດ ເຊໂປນ. ບໍ່ມີ ເຊໂປນ. ເຈົ້າໄປປະຈຳການໃນພຸ້ນ ເຈົ້າ ຂ້ອຍຊິຕາມໄປ. ມາແລ້ວ ເຮົາຢູ່ເຮືອນສ່ວນຕົວເນາະ. ນອນນຳ ແບບຢາກໄດ້ຍິນຄຳນີ້ແຫຼະແຕ່ດົນ. ໂອ້ຍ ມີເຮືອນເຮົາຢູ່ ຢາກ ເຮົາໄປຄ້ານຢູ່ໃນ ຄັນຢູ່ໃນກໍສະບາຍ. ໄວລຸ້ນໄອໂຟນນັ້ນນະ. ບໍ່ນະ ລຽວມີ ກ້ອງຊົນກ້ອງເລີຍ ທາງນີ້ກໍເປີດກ້ອງ ທາງນີ້ກໍ ແອນດຣອຍ. ເຖົ້າແກ່ລຸງສີ ເພິ່ນມາຫຼິ້ນນຳ. ທ່ານຢູ່ໃນມັນນອນຫຼາຍຄົນເລີຍກັນວ່າ. ໂອ້ ຢູ່ໃນຄ້າຍນັ້ນບໍ່? ຫ້ອງ ແມ່ນ ຄືວ່າຫ້ອງໜຶ່ງນີ້ນອນຫົກເຈັດຄົນ. ເປັນແຖວເນາະ. ແມ່ນ ບາງຄົນ ຫ້ອງກວ້າງເທົ່າໃດ? ເມົາມາເດິກເລິງເຄິງຄ້າງນະ. ເອົ້າ ມັນເມົາແລ້ວ ເມົາກໍໄດ້ໝົດນັ້ນນະ. ເຈົ້າໄປເຊົ່າບໍ່? ບໍ່ ບໍ່ ເປັນເຮືອນເຂົາເຮັດປະໄວ້ນີ້ ຢູ່ແຄມເຊນັ້ນນະ. ອໍ ບໍ່ໄດ້ເຊົ່າແນ່ ເຈົ້າໄປນອນຊື່ໆ. ເອີ ເນາະ ຢູ່ເລີຍ ເຮືອນເຂົາໄວ້ນັ້ນນະ ເຮືອນແບບເປັນເຮືອນເຂົາເຮັດປະໄວ້. ເອີ ວ່າເຮືອນພະນັກງານນີ້. ໂອ້ ແຕ່ມັນກໍບໍ່ໄດ້ໃຫຍ່ ສ່ຳສອງຫ້ອງ ສ່ຳຫ້ອງໜຶ່ງນີ້ແຫຼະ. ຢູ່ນອນຄົນດຽວ. ໂອ້ ຄັກໆໆໆ ແມ່ພີ່ນ້ອງ. ດຽວຈະບອກພິກັດເດີ ບອກພິກັດໄວ້ເດີ. ເຂົາເລີ່ມຂຶ້ນມາ ແຕ່ຊ່ວງນີ້ເຮົາຍັງ ເອີຍ ຈະວ່າຈະໄປລົດແຂ່ງຂັນ ຄືຊິຈັບໜ້າເທົ່ານັ້ນ. ຄືວ່າຫົວໜ້າເພິ່ນ ເພິ່ນຊິໄປທຳງານຢູ່ເຊໂປນແມ່ພີ່ນ້ອງ ທາງເພິ່ນເປັນເຈົ້າໜ້າທີ່ ເຈົ້າໜ້າທີ່ລັດ. ເຂົາກິນສຸກ ເຂົາມາເອີ້ນແລ້ວເລີຍນະ. ເຮົາ ໂອ້ຍ ນີ້ເຮົາພັດກິນບໍ່ແຊບອີກ ເນາະ ເຮົາຍາກອີກ. ເອີ ກິນແລ້ວບັດນີ້ເຂົາພັດນັ່ງຖ້າກິນນຳເຮົາບັດນີ້. ຄືຫຍັງເກາະ ຄືເຮົາລົງຢ່າງນັ້ນນະ. ເອີ ເຮົາໄວ້ເຂົານີ້ ເຮົາເປັນໂຮເຂົາແດ່. ເອີ ເຮົາພັດໃຈບໍ່ແຂງຄົນອື່ນ. ໂອ້ ກິນເຊີຍໆແມ່ເນາະ. ເອີ ກິນຢູ່ໃສນະ? ເຮັດລ້ຽງກົບລ້ຽງປາຢູ່ຫັ້ນ ສະບາຍ ຍັງວຸ່ນວາຍ. ໂອ້ ແຄມເຊຄັກແທ້ເນາະ. ເຊຫຍັງ ເຊຫຍັງ? ເຊ ຈັກເຊຫຍັງ ແຕ່ກໍຮ້ອນເຂົ້າມືກະທຶກນະ. ຂ້ອຍຊິໄປຮ້ອນຄ່ຳຢູ່ເຊໂປນລະ. ນັ້ນໆໆ ບ້ານຫຍັງນະ? ໄປຜູ້ດຽວໄດ ເຈົ້າຊິໄປບ້ານໃດ? ອັນນະ ແຖວທາງຫຼັງ ທາງຫຼັງຄ້າຍຫັ້ນ ມັນມີເຊ ເຂົາຮ້ອນ ບໍ່ໄດ້ຫຼາຍ ແຕ່ລະມື້. ແຕ່ຄືຊຸມເຮົາໄປນີ້ກໍໄປຖ່າຍໄປນັ້ນກໍໄດ້ເນາະ. ບໍ່ໄດ້ ເປັນຫຍັງ. ເອີ ໄປບໍ່ ຄັກໆ ໄປ. ດຽວນີ້ເຈົ້າໄປປະຈຳການຢູ່ພຸ້ນແລ້ວບໍ່? ຂ້ອຍທ່ຽວໄປທ່ຽວມາແລ້ວດຽວນີ້. ໂອ້ ເພາະວ່າແຕ່ຂ້ອຍຍັງບໍ່ໄດ້ໄປຖາວອນ ວ່າຂ້ອຍຊິລົງຝຶກງານເດ້. ຄັນບໍ່ຖືກຄຳມ່ວນກໍຖືກສະຫວັນນີ້ແຫຼະ ຢ້ານຖືກຢູ່ຄຳມ່ວນນະ. ຈັກປີເດ້? ຝຶກງານ 2 ເດືອນ. ເອີ ກັບມາແຕ່ພຸ້ນແລ້ວກໍກັບມາເບິ່ງເດືອນ 5 ເດືອນ 6 ເດືອນ 6 ຄ່ອຍໆ ແລ້ວກັບມາແຕ່ຝຶກງານ ມາຝຶກງານແລ້ວກໍມານອນພັກຜ່ອນຢູ່ບ້ານປະມານເດືອນປາຍ ແລ້ວກັບໄປຮັບ ແລ້ວກໍບໍ່ໄດ້ຂຶ້ນໄປຢູ່ພຸ້ນຖາວອນ. ເອີ ຖາວອນເດີ. ປະມານເດືອນ 8 ເດືອນ 9 ເນາະ. ແລ້ວເຮົາລົງສະຕໍຣີນີ້ ຢ້ານຢູ່ ປູກຜັກໄວ້ ປູກຜັກປູກຫຍ້າ 3 ເຮັກຕາ. ປາດໂທ້ ເຮັດສວນນະ ເຮັດສອງຄົນກໍອາຫານ. ຊິເປັນຜູ້ໄປຫົດຊ່ອຍກໍໄດ້ນະ ສຳບາຍດີ ກໍແນວວ່າ ເອີ ທີ່ພັກດີ. ເອີ ບໍ່ຍາກດອກທີ່ພັກ. ອາຮັກຄູນະບໍ່? ເອີ ແລ້ວກໍໄປຝຶກສອນຢູ່ພຸ້ນໄດ້ຈັ່ງໃດ? ບໍ່ ເຮົາຄຸມເດ້ ເຮົາຄຸມນັກໂທດນະ. ເອີ ເຮົາຄຸ້ມຄອງ ຄົນລະຄົນກັນ. ຄົນລະຄົນບໍ່? ເອີ ແນວອາຮັກອາຫ້ວຍດອກ. ເອີ ດີ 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 ດີ. ເຊໂປນ ເຊໂປນ. ເຮົາກໍຊິໄດ້ຝາກເນື້ອຝາກໂຕນຳຫົວໜ້າ. ຍັງບໍ່ຮອດຕະຫຼາດຊັ້ນນະ ຈັນບານ ຍັງບໍ່ຮອດຕະຫຼາດເຊໂປນຊັ້ນເດ້. ໂອ້ ໄປເວລາເຮົາກໍແວ່ເຂົ້າກໍປະມານ 5 ຫຼັກ ກໍຮອດໂລດແຫຼະ. ບ້ານນາບໍ່ຊ້ຳ ຫຼືຮອດ? ຮອດແລ້ວ ແວ່ເຂົ້ານາບໍ່ເລີຍ. ບ້ານນາບໍ່ເລີຍ. ເອີ ທາງຕົວນັ້ນແຫຼະ. ຫຼືຮອດທາງແວ່ແຂ່ງຂັນ ຮອດບໍ່ທາງແວ່ແຂ່ງຂັນ? ທາງອັນດຽວແຫຼະ. ເອີ ເຮົາແຂ່ງຂັນເລີຍ. ເອີ ຮອດນັ້ນແຂ່ງຂັນ ເຂົ້າໄປໃນປະມານ 2 ຫຼັກ. ໂຮງບານ ກຽງຂັນ ໂຮງໝໍແຖວເຂດຊົນນະບົດໄປພີ່ນ້ອງ ກໍຊິປະມານນີ້ແຫຼະ. ໂຮງໝໍເມືອງນີ້ ໂຮງໝໍອຳເພີ ອຳເພີທີ່ຢູ່ໃກ້ບ້ານບ່າວນົງ. ເຫັນຢູ່ແກງຂັນ ແກງຂັນ. ຄືນນີ້ນອນນີ້ໄດ້ບໍ່ນະ? ຂ້ອຍນອນຢູ່ນີ້ເດ້ ຂ້ອຍນອນຢູ່ເທິງເຫຼັກ ມັນຈັ່ງເຢັນ. ເຂົາກໍຈະເຫັນອັນນັ້ນແຫຼະ ຍຸງເດ້. ຂ້ອຍກໍນອນດົມຕົວນີ້ ໃຜ ເຂົາເຈົ້າມານັ່ງເຝົ້າໝູ່ເຂົາ. ແລ້ວກໍມັນໃກ້ກໍບໍ່ຄັກເນາະ ລູກເຂົາປ່ອຍໃຫ້ເຂົາມີອະນາຄົດຊະ. ເມື່ອຂ້ອຍເຈີຂອງດີ ຈຶ່ງໃຊ້ສາຍຕາ ເອົາສາຍຕາບອກກັນນະ. ຫົວໜ້າເພິ່ນຊື້ ຕຳໝາກຮຸ່ງ ຕຳໝາກຮຸ່ງມາ. ເວົ້າໄທແລ້ວບໍ່ນີ້? ເພິ່ນໄປຢູ່ໄທເປັນຈຳນວນມາກ. ຕຳໝາກຮຸ່ງ ເອົານີ້ ເອົາຖົງຮອງໄວ້ແດ່. ຕຳໝາກຮຸ່ງເນາະ ທີ່ນອນ ທີ່ນອນຂອງຂ້ອຍ ນີ້ນອນຝັ່ງນີ້. ຜູ້ໃດມານັ່ງກໍແຊບຕູດ. ຕຳໝາກຮຸ່ງຍາມມື້ແລງ ພ້ອມກັບຜັກ ຜັກບຸ້ງ ຜັກກາດຂາວ. ເອົາກິນໄໝ? ເຈົ້າບໍ່ກິນບໍ? ກິນ ເຈົ້າພາບແລ້ວເປີດກ່ອນ. ບໍ່ນະ ຂ້ອຍອາຍກ້ອງ. ເອົ້າ ເຈົ້າພາບເພິ່ນຊື້ແນວກິນມາຝາກ. ຂໍໂອກາດ ຂໍໂຕກິນເຂົ້າກ່ອນໄປພີ່ນ້ອງເອີຍ.